कुआर जाऊच तुम कौन इटा बर्तमान बोलो कि निघंच जंगल आदि पका गोटे कैच धरदेली देखे केते चाउलिया माकड़ खाई दीची बाबा रे सब चाउलिया माकड़ खाई मुझे मास से निबा आ भीतर को हेलो हे तले बा होती चाउलिया ये पोता को लगी गछ ये भितर पोता उपर बाटे ठीक तल बाटे आस तो हाँ आइलनी एन चाउलिया तोड़ने 5-7 चाउलिया भाज नहीं जो भाई भाई बाचलाटा भाई बाचलाटा हे सेठी आओ अरे गछ जदि हम चाउलिया गछ जार थी सी तार चाउलिया किणा पड़ोनी सी के सब ये कर सेठी जो दीटा तो है ना है एठी है देखला है सेटा दीटा जो 5-7टा मिलले भाउजर हो हाँ हो ना टिकी चाउलिया पर तुम निजे चाउलिया पाची थाए भीतर जो किसी रखुना ओह कि मशा जाबे हाँ आण देखिकी आण जहाँ 5-6टा चाउलिया हेल्ले भाज दिन सारा बस खाइबे हेनी 2टा मत देल आउ 2-4टा देख अति कम कौन भल चाउलिया से दिन सारा देले भी चाउलिया खाइबे ये भाई पूरा लाल टकटक चाउलिया देखियो आस मु कैमेराटा पाखु नहीं देखईदेवी भाउज से देखी जानवे जे ये तोलू माने चाउलिया केंदी फली भाई यहीटा लो एटिकी आस तमें तोल से पटे आस आ बढ़िया है चाउलिया माकड़ आखिरे पड़नी आ ये बाड़िखिया गछरे खाली ये कौन कहल पतर अधिका खाली पतर फल कम पतर अधिका जमी काम कम कथा अधिका सेमती फल कम पतर अधिका जन मु तो कर्म किसी ना गपिब अधिका हेटी ए गचरे हेटी हाँ ठीक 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 पाईगल रेडी देख भाई कि स्त्री पे चाउलिया तोलुं कौ भाया घंच जंगल में बसिकी भाई भाउजों चाउलिया तोलुं आलो भाई यहीटा है कि देख ल देखा हलदिया टिके बा देखा फाड़े हलदिया देख ल हैनी आना फोन भाउज कले बोधे ऑन कर दे एठी जोड़े है हाँ सेठी जोड़े सेठी जोड़े सेठी बहुत है जे बाड़ी रकर ऊपर के आनी एटका सब्सटेंट हां बागी केस आ कोठी से पोता पर चावले थबो
ନାଇଁ ମ ଚାଉଳିଆ ତୋଳା ସରିଲା। ତମେ ନେଇଯାଅ ଚାଉଳିଆ ତମ ଘରକୁ ଯାଅ। ଆଉ ମୁଁ ଆମ ଘରକୁ ଚାଲିଲି। କେତେ ବଢ଼ିଆ ହେଇଛି ଚାଉଳିଆ। ନଗଦ ଗଛରୁ ତୋଳା ହେଲା ଏ ଚାଉଳିଆ ତକ। କୁହ ତମ ଚାଉଳିଆ ତୋଳିକି ତମକୁ କେମିତି ଲାଗିଲା? ଅତି ଆନନ୍ଦ ଲାଗିଲା। ମୋତେ ଇଚ୍ଛା ଥିଲା ଗଛ ଡାଳ ଭାଙ୍ଗି ପଡ଼ିଥାନ୍ତି। ଏଇଟା କାହା ପାଇଁ ଆଣିଛ? କହୁନ ମୋ ମା ସୁମି ପାଇଁ। ଆଉ କହୁଛି ନା ମା ସୁମି ପାଇଁ କହୁନ। ମୋ ସ୍ତ୍ରୀ ପାଇଁ ଆଣିଛି କୁହ। କୁହ କହ ମୋ ସ୍ତ୍ରୀ ପାଇଁ ଆଣିଛି। ସଦାବେଳେ ଖାଉଛି ମୁଁ ତା ପାଟି ମାପରେ ଚାଉଳିଆ ଖୋଜିକି ଆଣୁଛି। ଗୋଟେ ଚାଉଳିଆ ଦିଅ। ସେପଟା ଦଉନ। ହଁ ପାଲଟାକୁ ଆମ୍ବ ଖାଇକି ଆମ୍ବ ନା ମୁଁ ଧରି ସେ ଦୁଶ ବାଲି ତା ଓଳିଆ ସେ ସିଏ ଝାଡ଼ି ଦେବେ ତାପରେ ଭାଙ୍ଗିବ। ମୁଁ ଦିନେ କାଳେ ଆମ୍ବ ଖାଏନି। ତାହେଲେ ସୁମିକି କୁହ ଆଣି ଆସିକି। ମୁଁ ଆମ୍ବ ଖାଏ। ତାହେଲେ ତମ ସ୍ତ୍ରୀ କି ସୁମିକି କୁହ ସୁମି ଆସି ପାଲ ଭାଙ୍ଗେ। ଚାଉଳିଆଟା କେମିତି ଲାଲ ଦେଖିବାକୁ ଫ୍ରେଶ୍ ଚାଉଳିଆ ଭାଇ ଆଣିଛନ୍ତି ଗଛରୁ। ମାନି ଝିଅ ଦେଖେ ଯଦି ଦେଖିବୁ ମାମୁଁ ଚାଉଳିଆ ଆଣିଥିଲେ ମାଇଁ ପାଇଁ ନେଲେ ମୁଁ ଗୋଟେ ତାଙ୍କୁ ଆଣି ଖାଉଛି। କହୁନ ମାନି ଝିଅ ପାଇଁ। ଚାଉଳିଆଟା ଏତେ ସ୍ୱାଦ ଭିତରଟା କେମିତି ହେଇଛି ସେଥିରୁ ଦେଖିକି ସାଙ୍ଗମାନେ ଜାଣିପାରୁଥିବେ ଯେ ଚାଉଳିଆଟା କେତେ ସ୍ୱାଦ ହେଇଛି। ଏ ବୋଉ ସିଏ କ'ଣ ସେମିତି ଆରେ ସେ ଏମିତି ଆକ୍ରାନ୍ତ ଡରିବଟି। ପାଲ ଯୁଗୁରୁ ବିଲେଇ ଡରିକି କେମିତି ହେଉଛି ତାର ଆଉ ପ୍ୟାଣ୍ଟରେ ଝାଡ଼ା ପଡ଼ିଯିବ। କ'ଣ ଅନୁଭବ ସେ କରୁଛି କୁହ। ତମେ କର୍ମବୀର। ଦେଖେ ଆରେ ଆରେ ସେମିତି କାଇଁ ହେଉଛୁ ଖୁସି। ତତେ ଭୟ ଲାଗୁଛି କି ସନ୍ତ୍ରାସବାଦୀ ଏରିଆରେ ରହିଲା ଭଳିଆ ଲାଗୁଥିବ। ଖୁସି ତୁ କାହିଁ ଡରୁଛୁ? ଇଏ କିଛି କହିପାରିବେନି। ଗର୍ଜିଲା ମେଘ ବର୍ଷିବେନି ତୁ କିଛି ବ୍ୟସ୍ତ ହ ନା। ସିଏ ତାଙ୍କର ଘଡ଼ ଫଡ଼ ପାଲ କରୁଛନ୍ତି। କ'ଣ ଗୋଟେ ମୁଁ ଖଟିଆ ଉପରେ ବସିଲି ବୋଲି ମଡ଼କିନି ହେଲା। ମୋ ଓଜନ ଯୋଗୁଁ ଏମିତି ହେଉଛି ନା ଖଟିଆ ଖରାପ ହେଇଗଲାଣି। ହଁ ହଁ ମୋ ମାଉସୀ ଭାଙ୍ଗିଲା ନା। ହଁ ହଁ ଏମିତି ଜିନିଷ କରୁଛ ଲୋକ ବସିପାରୁନାହାନ୍ତି ତାମାନେ କେତେ ଦାମିକିଆ ଜିନିଷ। ଏଇଟା ଭାଇ କେଉଁ ବାତ୍ୟା ଏ କେଉଁ ପାଲ ଫନିର ନା ବିଜେଡ଼ି ବାଲା ଦେଇଥିଲେ। ବିଜେଡ଼ି ବାଲାକୁ ଯେଉଁ ଜୟ ନବୀନ ଶଙ୍ଖ ଚିହ୍ନ। ନା ନା ଏଇଟା ଜଳକର୍ଣ୍ଣ ଏଇଟା ରଘୁରାଜପୁରରୁ। ନା ଦୁଇଟା ପାଲ ଗୋଟେ ହେଲା ସୁଦେଇ ଦେଇଥିଲେ ଗୋଟେ ହେଲା ସେଇଠୁ ମିଳିଥିଲା। ସିଏ ସିନା କଳା ପାଲ ଏଇ ଗୋଟିକ ସୁଦେଇ ଦେଇଥିଲେ ବା। ହଁ ଜରି ଜରି କଳା ପାଲ। ସେଥିପାଇଁ ଜୟ ନବୀନ ଶଙ୍ଖ ଚିହ୍ନ କହିବ।
ରସି ସେଇ ବୋଧେ ସେଇ ଯେଉଁ କଣ୍ଟା ପଡ଼ିଛି ଦେଖିଲେ ସେଠି କତା ପାଖରେ ଡୋରଟା ଭଳିଆ ଲାଗୁଛି ନା କ'ଣ ନିର୍ମୂଳିଲଟା ରସି ନା ଗୋଟେ ଚିରା ଉପରେ ପଡ଼ିଲା ସେମିତି ବାନ୍ଧି ହଁ ସେଇଟା ନ ରସିଟେ ଏଇଟା ନାହିଁ ମ ଆଉ ସେ ଯେଉଁ ସେଇଟା ନଟି ଭାଇ ରସି ଥିଲା ମୁଁ ଏଇଠି ଚାଉଳିଆ ନେଇକି ଯାଉଛ ଏପଟେ ଦେଖ କୁହ ବାଏ କାମଟା